ဟဲကွံဘၣ် ပခိၣ်နၢ်အစုပူၤသ့ၣ်ဧၢ, မုၢ်လနံၤယီၤ မၢဝဲဒၣ် Good Shepherd Sunday ဒဲး, သကိးဖံးသိးမုၢ်နံၤ Vocation Sunday, စၣ်က့စဘါဆူဖး ပာ်လၢကမၤကစၢ်ခရံာ်သးထူၣ်စပြၢၤစမါ ကနံၣ်အါအါအဂၤ အနၢ်ထၢၣ် မုၢ်လနံၤလီၤ. မၢဘူးနီၣ်တၢ် ပာ်လၢအန့ၢ်ထၢၣ်ဘၣ်သကိးဖံးသိးထါလဖး မှဲၣ်ကျၢၢ်အီၤနၢၤထၢၣ်ဒဲးဘၣ်အစၢလၢ ထီၣ်လိာ် လၢအမုၢ်ဒါအီၤ စဘါဆူဖးအဂၤမှဲၣ်ဂ့ၤ, စဖီၣ်ထၢၣ်စမါသးထူၣ်ပြၢၤစမါလဖးနီၣ် မှဲၣ်ကီက့ၤစဲစၣ်ဒဲးဘၣ်ဝဲ လၢအသးအဆၣ်အထီၣ်အဘၣ် မုၢ်လနံၤယီၤလီၤ. ဘူးသိးကစၢ်ယွၤဖံးသိးထါဘၣ် မ်လၢဖျိဖျိအိၣ် အဝဲသ့ၣ်တဲဝဲထၢအသးလၢအဘၣ်ထွဲစမါနၢမါစၢ် စလီအံၤလီအိၣ်လဖးထီၣ်အလိၤသ့ၣ်နီၣ်လီၤ. မုၢ်လနံၤယီၤပနၢ်ဂၢၢ်ထါဘၣ် လၢလံာ်စီဆှံဖၢ ယသိးလဖး မူခိၣ်နၢ်ယလုၢ်တၢ်, ယသ့ၣ်ယၤအဝဲသ့ၣ်တၢ်, အဝဲသ့ၣ်မူဖိယခဲလီၤ. ပာ်လၢအသ့ၣ်ယၤဖိကစၢ်ခရံာ်အခဲလဖးနီၣ် ကစၢ်ခရံာ်သ့ၣ်ယၤဘၣ်အဝဲသ့ၣ်ထံထံကၠီ ကဘၣ်မၤစမါလဖးနီၣ် ထူးတွၣ်တဲလၢထၢ်အံၤဝဲလီၤ. လိၣ်ဘၣ်ဝဲလၢအခိၣ်နၢ်ဘၣ်ယွၤ အလုၢ်အထၢ်ဂ့ၤဂ့ၤဘၣ်ဘၣ်တၢ်, ကဘၣ်ဖှိၣ်ယွၤအခဲလၢအတီအလီနီၣ် ကစၢ်ခရံာ်အၢလၢထၢ်အံၤ အဝဲသ့ၣ်ကိးဂၤလီၤ. သကိးဖံးသိး စဘါဆူဖးမုၢ်နံၤယီၤ မိၢ်ပၢ်သ့ၣ်ကိးဂၤ မှဲၣ်လၢအယံာ်ဒီးဖၢ ဘူးသိးအဖိသ့ၣ်လဖး ကန့ၢ်ဘၣ်သကိးဖံးသိး လၢကစၢ်ခရံာ်အစံးပျၢလၢ ကနံၣ်အဂၤ အဆိၣ်ထၢၣ်မိၢ်ပၢ်သ့ၣ်ကဘၣ် အီၤလၢစဘါဆူဖး ကဘၣ်ခိၣ်ဝဲခိၣ်ဘါ ကဘၣ်နဲၣ်အံၤဝဲအကၠီအဖျီ ကဘၣ်ဖံးဂဲၣ်ဖံးဘါအံၤ အဖိအသ့ၣ်အဂၤနီၣ်လီၤ. မိၢ်ပၢ်သ့ၣ်လၢနၢနၢ အဖိသ့ၣ် အဲၣ်ဒိးကဲဘၣ် ကစၢ်ခရံာ်အစၢ်အမၢပူၤသ့ၣ်အဂၤနီၣ် အမိၢ်ပၢ်သ့ၣ်လဖး အသးလၢဃိာ်လၢမူအီၤဘၣ် မူမၤထီၣ်မၤထီၣ်ဝဲအီၤနီၣ်လီၤ. စၢသ့ၣ်နီၣ်လၢကျၢၤဘၣ်လၢမိၢ်ပၢ်သ့ၣ်အစၢ်အီၤက့ၤအသၣ်သါသ့ၣ်နီၣ်လီၤ. မိၢ်ပၢ်သ့ၣ်နီၣ် မှဲၣ်ဝဲဖိသ့ၣ်ကန့ၢ်ဘၣ်သကိးဖံးသိးအဂၤ အဆိၣ်ထၢၣ် စှၤလၢယံာ်ဒီးဖၢနီၣ်လီၤ. ယအဲၣ်ဒိးလီအံၤဘၣ်အီၤဒ်လၢမ့ၢ်နီၣ် ကစၢ်ခရံာ်သးထူၣ်ပြၢၤအဂၤလီၤ. သးထူၣ်အပြၢၤနီၣ် အံၤမှဲၣ် ပလၢနၢ်ဂၢၢ်ဘၣ်နီၣ် လၢပဂၤနီၣ် သးထူၣ်ကအီၤနီၣ် မှဲၣ်ပလၢယူၢ်လၢ်သ့ၣ်ယၤဘၣ်လၢန့ၢ်ဘၣ်နီၣ်လီၤ. နၢ်ဂၢၢ်ဘၣ်ကစၢ်ခရံာ်အစချဲလၢမီၢ်ယိၤစ့ၣ် ယသိးလဖး ခိၣ်နၢ်ယလုၢ်တၢ်, ယသ့ၣ်ယၤအဝဲသ့ၣ်တၢ်, အဝဲသ့ၣ်ဖိယခဲလီၤ. ယဖံးလၢအဝဲသ့ၣ်လၢစမၢလၢဆိးလၢကၢ်တၢ်, အဝဲသ့ၣ်မူဘၣ်စဂၢ်ဂီၢ်ဂၢ်စးနါစိၤအံၤ အံၤမှဲၣ်ပမိၣ်ထီလၢစထၢၣ်ဒဲးတၢ်ဒဲးနီၣ် ပဝဲၢ်ကိးဂၤ ပကဘၣ်သ့ၣ်ယၤဘၣ် သးထူၣ်ပြၢၤ လၢအစီအမၢဃူ လၢပဂၤနီၣ်လီၤ. ပာ်လၢလီလၢစၢၤ အီၤလၢနၢ်ဂ့ၤ ပာ်လၢခိၣ်နၢ်လၢအီၤဘၣ်နီၣ် ကကးဝဲလၢပခိၣ်နၢ်အစုပူၤသ့ၣ်အဂၤနီၣ်လီၤ. အံၤမှဲၣ်ပၢၢ်ဃာ်ယိာ်ဘၣ်ထံထံနီၣ် လၢဆၣ်ဘၣ်လၢဆၣ် သခိၣ်နၢ်လၢအီၤဘၣ်အကၠီ သဂၢ်ဂီၢ်အီၤဝဲလီၤ. ကစၢ်ခရံာ်သးထူၣ်အပြၢၤနီၣ် မှဲၣ်လွံၢ်ဆူဆါအ့ၣ် မှဲၣ်လွံၢ်ပဆၢဖူ ပသထ့ၣ်ပူၤအ့ၣ်လီၤ. ပာ်လၢအထူၣ်စၢ်လဖးနီၣ် န့ၢ်ဘၣ်ဝဲကိးဂၤလီၤ. အံၤမှဲၣ်နယူၢ်ပကဲသလ့ၣ်အစၢ်အီၤကီၢ်ဖၢ မှဲၣ်နကဒၣ်ဘၣ်ထံထံကျါကျါလီၤ. အနီၣ်မှဲၣ်ဝဲကစၢ်ခရံာ် သးထူၣ်ပြၢၤ ပာ်လၢအထူၣ်စၢ်န့ၢ်ထၢၣ်ဘၣ်လဖး အစဆူနၤသ့ၣ်နီၣ်လီၤ. ဘူးနီၣ်သိး သးထူၣ်ပြၢၤအစမါနီၣ် ကအီၣ်ဝဲ ထီလၢဂၢၢ်ခိၣ်အထၢၣ်ကစၢ် ကိးဖံးသိး ပမါစၢပူၤသ့ၣ်အဂၤ သပီလူ စံးဘၣ်အစုဆါပူၤသ့ၣ် ပာ်လၢကဒိးန့ၢ်ဘၣ်သးထူၣ်ပြၢၤလဖး အဝဲသ့ၣ်အစလီလၢလၢ်လၢ အီၤလၢနၢ်ဂ့ၤ ပာ်လၢအဲၣ်ဒိးခိၣ်နၢ်ဘၣ်လဖး မၢဝဲဒၣ် ကးဝဲဒၣ်လၢအဂၤနီၣ်လီၤ. လၢစချါယီၤမၢဝဲ ပာ်လၢကသ့ၣ်ယၤထူၣ်စၢ်ဘၣ်ကစၢ်ခရံာ် အသးထူၣ်ပြၢၤလဖးနီၣ်အဂၤ မၢဝဲသပျီပျီ လၢနၢ်ဂ့ၤ ပာ်လၢအလီလၢသးထူၣ်ပြၢၤအဂၤနီၣ် လၢမှဲၣ်ဘၣ်သပျီပျီနီၣ်လီၤ. မှဲၣ်ဝဲကဘၣ်လီလၢဝဲ ဂၢၢ်ခိၣ်ထၢၣ်ဘၣ်ယၤ ဘူးသိးအဖုံထၢၣ် လၢပစှၤခမျၢၣ်ကိးဂၤအနၢ်ဖၢနီၣ်လီၤ. ပာ်လၢအခိၣ်နၢ်ကစၢ်ခရံာ်အလုၢ်လဖးနီၣ် ကစၢ်ယွၤ အခိၣ်နၢ်ဘၣ်အဝဲသ့ၣ်အလုၢ်နီၣ်လီၤ. မှဲၣ်ကဘၣ်သ့ၣ်ယၤဘၣ် သးထူၣ်အပြၢၤ ပလၢထူၣ်စၢ်န့ၢ်ဒံးဘၣ်နီၣ် မွဲပကဘၣ်ထိၣ်ဆၢၣ်ဘူးသံၣ်လၢ်နီၤ ကယၤထါဘၣ်လီၤ. အဃိသိးပထိၣ်ဆၢၣ်န့ၢ်ဘၣ်အဂၢၢ် မွဲပကဘၣ်ကျဲးစၢး ပကဘၣ်ယိၤခွါ အကၠီၣ်အဖျီသံၣ်နီၣ်လီၤ. ဘူးသိးပကန့ၢ်ဘၣ်သးထူပြၢအဂၢၢ် မွဲပကဘၣ်ထိၣ်ဆၢၣ်ဘၣ် သးမုၢ်ဆ့ဃံးကဆါနီၣ်လီၤ. သးမုၢ်ဆ့ဃံးနီၣ် မၤလၢအဃ့အံၤဘၣ် လၢစဒူယၢၣ်သး စမုၢ်လၢ်သးဃုာ်နီၣ်လီၤ. အဲၣ်ကွံဘၣ်ပခိၣ်နၢ်အစုပူၤသံၣ် မိၢ်ဖၣ်ဖံဖုထၢဖှိၣ်သံၣ်ဧၢ, မုၢ်လနံၤယီၤ ကစၢ်ခရံာ်အစဖံးအံၤဘၣ်အစအၢလၢနီၣ် ပှၤလၢအထိၣ်ဆၢၣ်ဘၣ်အဝ့ၢ်လဂၤနီၣ် စမၢၣ်ထၢဆူယၤနီၣ်ကန့ၢ်ဘၣ်ဝ့ၢ်လီၤ. လၢဂၢၢ်ခိၣ်ဖၢယီၤ ဘၣ်ထိၣ်စဆၢၣ်စနးလါနၢ်ဂ့ၤ လၢမွဲဘၣ်အထုးတၢ် ပစယူလၢ်အဝ့ၢ်လၢယွၤန့ၣ်ဝ့ၢ် လၢစမၢၣ်ထၢဆူယၤနီၣ်လီၤ. ဘူးနီၣ်သိး မွဲပဖိဘၣ်ကစၢ်ခရံာ်အခဲ ထၢဆူယၤ ပကထိၣ်ဆၢၣ်ဘၣ်ကစၢ်ခရံာ်အသးထူပြၢ လၢအခၢၣ်တၢ်အီၤလၢပဂၢၢ်လၢဖးနီၣ်လီၤ. အံၤမွဲပလုၢ်ထၢၣ်ပသးထီၣ်လိာ်လၢယွၤအအိၣ်နီၣ် လၢပဂၢၢ် ပကအီၣ်ဘၣ်လၢ စပဒၢထၢ်ဘၣ်ပဖီဖျ့လၢ စသံၣ်ထၢဆူယၤနီၣ်လီၤ. အဲၣ်ကွံဘၣ်ပခိၣ်နၢ်စုပူၤသံၣ်ဧၢ, သးထူပြၢနီၣ်မွဲဝ့ၢ်ပဆါခမျၢၣ်သံၣ်ထီၣ်အလိၤအဂၢၢ်အကၠီ မွဲနသံၣ်ကထိၣ်ဆၢၣ်န့ၢ်ဘၣ်အဂၢၢ် အဃၣ်နၤသ့ၣ်ခိၣ်နၢ်ထံထံး မၤလၢအခဲအံၤလဂ့ၤ တဲဝဲထၢနသးလၢနကထိၣ်ဆၢၣ်ဘၣ်သးထူပြၢအဂၢၢ်သံၣ်နီၣ်လီၤ. မွဲနသံၣ်ကၢၣ်က့ဘၣ်လၢယွၤအအိၣ် လၢကဖံးအံၤဘၣ်နသံၣ်အစမၢၣ်ထၢဆူယၤ ထိၣ်ဆၢၣ်ဘၣ်နသံၣ်လၢအဂုၤလၢ် ကသံၣ်ဟးဘၣ်နသံၣ် ကခိၣ်နၢ်ဘၣ်နသံၣ်အစၢ်ယၤသံၣ်နီၣ်လီၤ. ပခိၣ်နၢ်စုပူၤသံၣ်ဧၢ, သးထူပြၢလၢအဖံးအံၤဘၣ်ပဝ့ၢ်ကိးဂၤ စမုၢ်လၢ်သးဃုာ် စထိၣ်ဆၢၣ် စဃၣ်စဆၢၣ်စနး မုၣ်ခီၣ်လၢ်လၢမၤနၢၤဘၣ်လၢန့ၢ်ဘၣ်နီၣ် မွဲဝ့ၢ်ကစၢ်ခရံာ်အနၢဆၣ်လဂၤ မၤနၢၤထၢ်ဝ့ၢ်စသံၣ်နီၣ်အကၠီ စသံၣ်နီၣ်လၢနၢဘၣ်အဝ့ၢ်နီၣ်လီၤ. ရၤမ့ၢ်ဖၢသးနၢဆ့ၣ် လၢနၢဘၣ်ယွၤအဘၢမုၢ်နီၣ်လီၤ. အံၤမွဲပသံၣ်ယၤခိၣ်နၢ်ဘၣ် ယွၤအလုၢ်အထၢ်နီၣ် မွဲယွၤနီၣ် ကသံၣ်ယၤပခိၣ်နၢ်ဘၣ်အလုၢ်အထၢ်လီၤ. ဘူးသိးကစၢ်ခရံာ်စံးထါဝဲအသိး ယသူၣ်လဖး ခိၣ်နၢ်ယလုၢ်တၢ်, ယသံၣ်ယၤအဝ့ၢ်သံၣ်တၢ် အဝ့ၢ်သံၣ်ဖိယခဲလီၤ. ယဖံးလၢ်အဝ့ၢ်သံၣ်လၢစမိၢ်လၢဆူလၢဆၣ်တၢ်, အဝ့ၢ်သံၣ်မူဘၣ်စဂၢ်ဂီၢ်ဂၢ်စးနၢဆူအံၤ ပကၢၣ်က့ဘါစူၣ်ဖးအံၤ ပှၤလၢကန့ၢ်ဘၣ်သကိးဖဲသိးလၢကစၢ်ခရံာ်စမၤအါအါအဖၢ အၢၣ်က့လၢပဖးကဆါအီၤနီၣ်လီၤ. မွဲပအီၣ်ဂဲၤဝ့ၢ်လၢယွၤအအိၣ်အကၠီ မွဲပကဘၣ်ထဲနဲဝ့ၢ်လၢယွၤအအိၣ်နီၣ်လီၤ. ပှၤလၢအသံၣ်ယၤကစၢ်ခရံာ်နီၣ် ကစၢ်ခရံာ်ကသံၣ်ယၤထဲဘၣ်လီၤ. မွဲအသးထိၣ်ဆၢၣ်ဘၣ်ယွၤကန့ၢ်အဂၢၢ် ခိၣ်နၢ်ထိၣ်ဆၢၣ်ဘၣ်သးထူပြၢ လၢနသံၣ်နၢ်ဂၢၢ်ဘၣ် သံၣ်ယၤဘၣ်လဖးနီၣ်လီၤ. မွဲယွၤစူၢ်က့ၤဘၣ်နသံၣ် ထိၣ်ဆၢၣ်န့ၢ်ဘၣ်ယွၤအစမုၢ်ရှုၣ်ဘၣ် ကိးနံၤကိးဂၤဒဲးလီၤ.